ကျေးဇူးတော်ရှင်ဗရဏနာကဆရာတော်အရှင်သူမြတ်ဖရာယနေ့ဒါရဏတော်နေ့2565ကောဇာတက္ကရာ1383ခုခရစ်နှစ်2021နိုဝင်ဘာလ5ရက်တရားမုံလာဇန်နေ့ရက်တောက်ကြနေ့ဖြစ်ပါတယ်အရှင်ဖရာယနေ့ရန်ကုန်တိုင်းဒေသကြီးမရန်ကုန်မြို့နယ်ကေတုမတိအမှတ်5ရပ်ကွယ်ကေတုမတိလံအောင်ပြည့်အေဂျင်ကေတုမတိပိတ္တရီစာတင်တိုင်း၌တဏိဒါစွမ်းနေညနေအေးအလူရှင်များအဖြစ်ကွယ်လွန်သူတော်ခင်စောဝင်ဆယ်နှစ်ပြည့်အာရည်စု၍ဥထွန်းလွင်တော်ချိုးစန္ဒာဆိုးတမောင်မြတ်တုဒ္ဓမိသားစုမှာကော်ဖီမေတင်ကန်ပေါင်းအိုစီမုတ်စီစန္ဒအိတ်လူတန်းဖွယ်ရအဖျားဖျားတို့ကိုဆက်ကလူတန်းပါဒီအရှင်ဘုရားတို့ဖြစ်ပါ၍ဇာအလူရှင်နှင့်ပြည်သည်လေးပါအလူရှင်တို့အားအနုမောဒနာတရားချီးမြှင့်ပေးပါယံလျှောက်ထားအပ်ပါဒီအရှင်ဘုရားတက္ကရာကမအပေါင်းတို့ကလည်းဩဃာရကရုချိုးဖြင့်ဆရာတော်ဘုရားဓမ္မအနုမောဒနာတရားနာယူကြည်ညိုရန်အတွက်ညီညီဖြားဖြားကတော်ကြပါကုန်စို့မိမိတို့ရဲ့မိခင်ကြီးဒေါခင်စောဝင်ဆယ်နှစ်ပြည့်ယေရှုကုသိုလ်အရုံစွမ်းနေစွမ်းတဏိတော်တဏိတာစွမ်းခဲဝယ်ဖို့စဉ်များနှင့်တကားမိမိတို့ယီမှန်ထားသမျှလူတန်းပွဲရာသည်လူတန်းရတဲ့ကုသိုလ်စေတနာညံ့နေပြောရည်များကတ်လူရတဲ့ကုသိုလ်စေတနာဤကောင်းမြတ်တဲ့ကုသိုလ်စေတနာတို့ကြောင့်ဥထွန်းလွင်တော်ချူစန္ဒာစုတာမောင်မြတ်တုဒ္ဓမိသားစုနဲ့တကားဆွေမျိုးတွေဓမ္မမိတ်ဆွေတွေအားလုံးဒုက္ခလွတ်မြောက်ချမ်းသာရောက်၍အလိုရှိအပ်ကောင်းမြတ်သောကောင်းကျိုးချမ်းသာများနှင့်မကြောက်မကြာမတောင့်တရာပဲလိုအပ်သမျှပြည့်စုံကြပါစေသူအဖြစ်ဗုဒ္ဓမြတ်စွာအစိုးမသူတော်ကောင်းတရားတွေကိုကိုယ်တိုင်လည်းသိရှိလိုက်နာအများကိုလည်းပဲသိရှိလိုက်နာနိုင်အောင်ဆောင်ရွက်ပေးနိုင်ကြသောပါရမီရှင်သူတော်ကောင်းများဖြစ်ကြပါစေ။အဲ၅ပါးတိလအပေါင်းဤစောက်တည်တာပေါ့။လိုက်ဆိုလိုက်တာပေါ့အဟံပန္တိတိတရဏိနာတဟပင်စတိလံသမာတိယာမိအရှင်ဖယားတပည့်တော်သည်ဖယားတရားတန်ခါယရဏသုံးပါးကိုကြည်ညိုမြတ်နိုးအာကိုစီကအတိအမှတ်ပြုပါ၏ဖယားသူအသက်သက်ချင်းသူဥစ္စာခိုးယူခြင်းကာမဂုဏ်မှားယွင်ခြင်းလိညာပြောဆိုခြင်းဘူးရစ်စီဝါအယက်တိစာတောက်စားခြင်းမှ
xiao jin ba yi phya e metta chin chu ba ya ao yi chao atwin yi chao win atwin yao shi ni cha to yahan shin lu na mya na kao tatwa paung tho ti tat si jam ma bi yan kwa chan da cha ba si ma kao ma pyu kao na pyu khu yo naw ba chan da si ko sai shwin lan bi ma tan e chan cha ba si myama nai ngan atwin shi shi ta mya ananda tattwa rui tassi jamma biyan kwa chanda cha ba si sacca wala ananda shi shi ta mya ananda tattwa rui tassi jamma biyan kwa chanda cha ba si idam me paunyan nibbanatta pissayo otu yani yakhu yupyu tamya ikau mu ti nibban yau chau phit ba si da asyan phaya Abhamadhi na tambadhi tha. Jencho kwam yau siya diya sakali na yura po. Dini tadana ni na thao ngaya chao se ngaya. Kosa tegri thang to nya si se to nu. Dazao mong la san na ye karini na thao na se di. Nuwen wala. ငါရဲ့တောက်ချာနေ။ရောင်တက်ဒေတာကြီးမယံကုန်မျိုးနဲ့မှငါရဲ့ကွယ်ကြောက်ရည်တွင်ကေတုမတီလံ။အောင်ပြီအေးချမ်းကေတုမတီကြောင်းတိုင်းမှာရှိပြီသားမျိုးနယ်မှာနေထိုင်ရတဲ့တရားကြီးအထွန်းလွန်ဓမ္မိတော်ချူဆန္ဒဆိုတာမောင်မြတ်တုတ္တပိသားစုတို့ကလွန်ခဲ့တဲ့ဆယ်နှစ်က ကွယ်လွန်သွားတဲ့မိခင်ကြီးတော်ခင်စောဝင်ဆယ်နှစ်ပြည့်ရည်စုကုသိုလ်တနေ့တာစွမ်းနဲ့ညနေဖြောဤအေးကတ်လှူကြတဲ့ခုနဆရာဘုန်းကြီးလျှောက်တယ်လို့လူတန်းဘွေရာဆက်ဆက်ပစ္စည်းတွေလည်းလှူတန်းကြတာပေါ့အဲအဲ့ဒီမှာဘုန်းကြီးတို့ခုနပြောတဲ့ဒီမိဆက်ဒီ လျှက်စင်မီလို့ပြောလို့ရတော့လေမီအလှူရှင်အဲ့ဒါအေးကိုင်အတော်ဓမ္မကြီးရတော်အော်တော်ခင်မီမီဟုတ်ပြီအရင်တစ်ခါတော့ကလေစွန့်ကတ်သေးတယ်လေဟုတ်တယ်မလားဟုတ်ပါဘူးဒီကစားရတယ်ယူထားတာလားအာဟိုအရင်တစ်ခါတော့ရေးတဲ့ထဲတုန်းကဘာလို့25ရဲ့17လဆိုပြီးတော့ရေးထား အဲ့နေမလားအဲ့အတွက်ကိုရည်စူးရလားဒီမှာတော့မောင်ဖြစ်တဲ့ဥသိန်းလွင်နဲ့ပါသေးတယ်ဟဲ့လားမောင်လားဩဥသိန်းလွင်ခေါ်ဥပေါက်ဖော်တဲ့အဲ့ဒါဆင်အဲ့ဒီကြမှာရည်သက်ချမယ်လीနော်ဒီနေ့တော့ချတော့ချထားပေါ့ဒါမလို့ဟိုအမှတ်တရအနေနဲ့ကတော့အဲ့ဒီကြမှာပဲနော်ဥစဉ်ရှိအေးကန်ပို့တာက 25ရဲ့17လနှစ်2022ရဲ့အတွဲလွန်ခဲ့သောနှစ်နှစ်ခန့်ကကွယ်လွန်သွားသောမောင်ဖြစ်သူဦးသိန်းလွင်ခေါ်ဥပေါက်ခေါ်အားရည်စူး၍အဲဦးမျိုးစောဒါတော်ခင်မီမီဆိုတော့အဲ့ဒါဒကာကြီးနာမည်ကိုထည့်လိုက်မယ်လीဒီမှာကတော့ဦးမျိုးစောပါဒကာနဲ့ပါတယ်လीနော်အဲ့ဒါမျိုးပေါ့အဲ့တော့အခုဒီနေ့ကဒေါ်ခင်စောဝင်းအဲ့ဒါဒေါ်ချူဆန္ဒဆိုရဲ့ အမေနော်အမေပေါ့အဲ့တော့ကလေးတယောက်
มวยลาได้ขนาดเรามีบารีอะโอ้ยรู้ว่าเราอเมียอีรอตีมันตีบ่แต่เรามีนาจ้าเราเนาะมีบารีอะเราเล็ดด้วยตีเราก็เลี้ยเลี้ยเดียวมวยลาบีเสียหาที่เลี้ยเลี้ยมีนาชูเลยเอ็มวยบาร์เลยตุ้มีนามีอะไรด่านเนี่ยเสียช้างด่าเลยบ่เออ ดีกันเลยเนี่ยกูเนี่ยสัสสะพี่รอแต่พี่แต่พี่เนี่ยหาลูจีพี่ตัวละนั่นก็ไอ้ดีกันเลยอะไรก็ลูจีมีบาปยังพี่ตัวรอมีบาเนี่ยตาดมีช้ามาเอ็ดรู้ที่มีบาคือเสียงเบี้ยงสีเลยตาดมีบาเส้นนั่งงูอีชั้นสีเลยตาดมีเลยมีอะไรเนาะพลอยก้ามเลย ลูกเชียร์ต้องตาเจ้าเอร่ามีบ้าเบิกค่ะตาดมีบ่มามีบ้าหูเสียงเบี้ยงสีเด็ดมีบ้าเส้นนั่งงูอีชั้นสีเด็ดตาดมีบ่แต่ก็ตาดมีเบิกอะไรเบ้แต่พี่ยังอันหลังอาพี่ต้องตาดาเบ้เงี้ยลีดงอารมณ์ไม่ตีมาตาลีบ่เอ เนี่ยจีลาเรขาจะรู้ตีดีตาตาโอ้กูมีบ้าเออาปอมาไม่เอาเล่นท่าละพี่ยังแล้วไหมตาตมีโอ้เชียงเบี้ยงสีเลยมีบ้าตาตมีเอเส้นนั่งงูอีชั้นสีเลยมีบ้าท่าเลยตาตมีอ่ะไม่เอาเล่นหน้าไปไม่เอาเล่นหน้าไปพี่ยังแล้วไม่เอาเล่นหน้าไป แต่เราไม่ว่ากูเชื่อเบี้ยงสีไม่ว่าเส้นนั่งงูอีชั้นสีเลยตาตมีพี่ผู้รู้ตัวรู้ตาตมีกูเชื่อเบี้ยงสีเลยเส้นนั่งงูอีชั้นสีเลยไม่ว่าพี่ผู้เลยรู้เลยตัวพ่อมาสวยมิวสัจจะสวยเอ้ยไม่ว่าเนี่ยตาตมีอะไรอะยินดีไปอะยินดีไป ลูเรียรอหูบริวารเมาหน้ามาอาเจียนรูปย่อเลยมีบ้าอาเจียนรูปย่อเลยตาตาตมีอาเจียนรูปย่อเลยถ้าเสียงมีบ้านเนี่ยตาตมีฮะสวยมิวอาเจียนบ่ตัวรูปย่อสวยมิวอาเจียนบ่เออสวยมิวอาเจียนพี่เด็กมีบ้าบ่มาพอนี่รู้ว่าเปล่าที่ เออเสียงเบี้ยงสีแต่เลยเส้นนั่งเราเปล่าอีชั้นสีแต่เลยจ้ะเราตัวตาตมีอยู่มีบ้าก็มีอยู่เล่นในสวยบ่โอ้อารมณ์มีบ้านนั่งเราหูเสียงเบี้ยงสีแต่มีบ้าเส้นนั่งเราอีชั้นสีแต่ตาตมีเลี้ยพี่เองก้าวมาไปรู้มีอยู่เล่นมีบ้าก็เลยจุดเนี่ยมีรอเปลี่ยนเสียง สาเรียบอยู่ดูพี่มาอีเนี่ยดูเรื่องมีบาปเสียงเลี้ยงแม่เอออุนันเนี่ยดูเรื่องมีบาปเสียงเลี้ยงแม่และอุศยามีไทยเดียมีบาปเสียงเลี้ยงแม่เวียนเนี่ยบิดอยู่ลาเรศลู่ดันเวโกอัลลูกันไทยเดียมีเมียเดียอัลลูกันมีบาปเสียงเลี้ยงแม่แล้วก็ไม่สวยเลยมาหรอกก้องส่งกัลยาณมิตร ไอ้ที่ไม่สวยก็ปีตาเลยมีบาปเสียงเลยเลี้ยงแม่เอร่าพ่ออีงาคุณรู้ไม่รู้ตัวละพี่มาอีเดียวไม่ตากรุณามุรีดาอุเบกขาทั้งชงทาร์เลยมีบาปเสียงกวาดเลี้ยงแม่น้าเอออุนะและอุเสียมีมีเดียลูกันก้องสูงไม่สวยพระเจ้าหนุ่มสุรสารเรามาเลยแต่ยิ่งไปเลย มีบาปอยู่สูเรตาตมีกูเรปัญญาชีตุโรเขาเนี่ยชิมันจาเรเรขอปัญญาชีตุโรเขาชิมันเลยโลกอะไรเลยอธิมาอยู่ตัวเราไปฮะปัญญาชีตุโรเขาเนี่ยลองชิมันเลยโลกก็เขาเนี่ยโลกโอ้ดูเลยดูมีบาปอยู่สุชาไม่เฮ่ฮะแต่ปัญญาชีตุโรเขาเนี่ยชิมันยาเลยตาเนี่ยเจ้าเนี่ยบอกกูเรียเลยลิซาเล็กขามีรอดูมีบาปเลยดู ยุสุชาเป้สาวชาวชาเป้เอ้กูน่าเบื่อเลยมีบ้าเสียงเบี้ยงสีเด็ดตาของตาไม่มีอะไรเสียวมีบ้าเส้นนั่งอีชั้นสีเด็ด
ตากองตมิญญาพี่อ๋องโตโลจาเมซาเนี่ยเปียวโตเดฐานุกติหลุขอเลยอตุไล่พี่รอเจ็ดน่ะเดฐานุกติซะเมียนเนี่ยนอกกูแท้แล้วจ้าเดนอกกูเมียนเนี่ยจ้าเดนอกกูอตุไล่พี่รอเจ็ดน่ะที่เกิดออกพาขอเลยอตุอยู่เลยขอจ้าเอ๊ะอะห่าตลอดยิจีเดถ้ามีบาขาตาตมิอบอมาเหมี่ยวเล่นหิง ก็ประกาศเปลี่ยนเส้นทางโลเลยแต่ข้าที่ดูไปตาตมีอะไรเราบอกมาเลยมีว่าใจเด็ดตาตมีเนาะมีว่าใจเด็ดตาตมีพิพูลรู้ดูตาตมีใจเด็ดมีว่าพิพูลอะไรรู้ได้ไหมโอ้โซราอุปยอราโนมโหบุเก้าหน้าอุปยอรา มีว่ากันเลยตู้โซดรู้ตาตมีไล่โซดามิวตาตมีอะไรตู้โซดรู้มีว่าไล่โซดามิวเพราะเราไม่พูมีว่ากันกูก้องดูรู้กูตาตมีก้องเสียชนะตามิวตาตมีอะไรกูก้องดูรู้กูมีว่าแบบก้องเสียชนะถ้าอภิญญาเลยไหมแต่ข้าเดียวอุ้งนู้นพงศ์นี่เดี๋ยวมาเรามาเนี่ยมีหน้าเปียร์อะไรสิเอร่าพงศ์นี่ตั้งเงี้ยนี่เดี๋ยวมาเลยสิเอ้อภิญญาหมู่เร่ อเมียเป่าสู้เลยอะไรพวกนี้ติดยันน้ำเปล่าพยายามหูหนาวพวกนี้พยายามมือสุดเลยในนี้เราไม่ยันน้ำเปล่าบ่เนาะพวกนี้ไม่อยากเป่าสู้เลยเขาเลยในเจ้าเราไม่กล้องเนาะแต่เราทีเดียวเลยอุ้งนู้นพี่มีดีเลยเจ้าพ่อมาพวกนี้พี่มีสุดเลยทุกคนในตัววาจีนะทุกอย่างเดือดใส่เอ้ยพวกนี้พี่มีสุดเลยทุกคนในตัววาจีเพื่อนตัววาจีสุดเลยทุกคนในเวลูหัวเลยแค่ พญานาคขอประกาศเดียร์หัวตัวเองพญานาคนี่เลยขอประกาศเลยที่หัวลูกมีอะไรตัวพญานาคเราคุ้มชีดคุ้มเสียเราอย่างนั้นเอ้ยเอ้ยเราเอ้ยเราที่หายไปตัวยี่จีเดนอ๋ออุทธรณ์เวนทอชุสานาสุหาอ๋อยาตุดายุเวสุจาวะเจ้าอุสุอุทธรณ์เวนทอชุสานาสุโลจินเนตตาตมิพิภูหายาตุดายุมาอีตาวันชีดามอบุรอ อุทธรณ์เลยทศชูสานาสูมาเลยดาวน์ชีเลยไม่ใช่หรือล่ะชีดาวเองยาตุดาโลจีเนอเมฟีอุทธรณ์เลยทอกันทศชูสานาสูบอกมายาตุดาโลจีเนอเมฟีพิพูหาเลยอุทธรณ์เลยทศชูสานาสูมาเลยดาวน์ชีดาวมาบุนอยาตุดาวันเลยล้วน เอราวูเนเน่น่าเลยไปบุรุษรู้เลยพอพี่รู้อารมณ์พี่ว่าเลยสิโร่แต่ข้าที่ตุยตาเย็นจีคุณอาพี่ว่าเพียงเย็นเมย์เย็นตาเย็นตามีดีเย็นอ่ะตัวเราเย็นพี่รู้เลยอ๋อนั่นก็คือเส้นลางานี่ไอ้ที่ใครที่มาไอ้ที่เมื่อไหร่เนี่ยไปเลยเจ้ามาส่งกันแต่เราเนี่ย เออเด็กไอ้ที่มาไอ้ที่ดินนี่เราเมื่อไรเนี่ยไปเลยเมื่อไรสองนั่นเลยเขาเดียวพี่อะไรถ้าตัวเดียวเสียถ้าคนเสียเราชีวิตเออเสียไปเลยเสียเด็กไอ้ที่เอาชีวิตเลยลูกยามยามมาต่อท้าจีซะตัวเด็กไอ้อะไรต่อท้าเสียวตัวเสียไปเลยลูกเสียพี่อะทีนี้อะเดี๋ยวเราสาบีเราเยี่ยมชีวิตเดนี่ว่าพี่อะเมื่อไรสองนั่นนี่ลูกมาพี่เดี๋ยวเราสาบีเยี่ยมชีวิตเดนี่ว่าพี่อะ เอ้าเว้ยเอ้าเว้ยไอ้ที่เด็กมาอีอะตัวเด็กมาอีมีชีโร่อาจจะมีดีชีเร่ใช่แล้วเลยมีเสียวใจเลยชีวะอะไรตัวตาลีเอ็มตันยันเช็ดสะดวกแต่มาอีดีสุดตาลีรู้ปุ๊บชิดเด็กบอมอยู่บ่เลยอะไรตัวตาลีเจ้าเนี่ยเองเนี่ยนี่รู้ซาเสียดาวเสียสุดทำไมใจน้องไม่เทไปบอกไอ้เขี้ย อะไรไอ้นั่นนี่นะปูนู่นนี่เลยดิบางเบ็ดดีซาลีดิตัวดาวโลจีดาอะไรไอ้ด้านเราอินเจเนียร์ไปอะไรนี่อินเจเนียร์เช็ดถ้าจะไอ้นั่นไปเจ้าคนยาเราอ่ะมวยเคว้ดเลยสุดลำดีมวยเคว้ดเราอะไรไอ้เด็กไอ้ยังไม่จีน่าพูไม่จีน่าเราลูกเจ้าไม่จีน่าเลยส่วนเราเจ้าไม่มีชีวิตหรอกอะไรมาดิบีดามีอะไรบ่ตู้บีดานเนี่ยเด็ก
ဆိုပြီးတော့အဲ့ဒါပထမတော့မကြည်မနဲ့ပြောရုံအစင်မနောက်ကြတော့အဲမူးလာတဲ့ခါကြတော့ညပဲအမေးအိမ်နာလာလာပြီးတော့အောက်ကနေပြီးတော့သူပြောချင်တာတွေမူးတော့ရှောက်ပြောတော့ဘာနောက်ကြတော့ရှောက်ပြောတဲ့အစင်မဟုတ်တော့ဘူးအဲ့ဒါခဲနေထူတော့လားအမေးအိမ်ဟုတ်အဲမြတ်သူတိုင်းမိဘကျေစုခဲနဲ့ဆမ်းမယ်ဟုတ်လားဟုတ်လားခဲတွေပါရှာထားပြီလား เออแกนี่ว่าชาท้าบีล่ะเออแกนี่ว่าไม่ชาดูล่ะพี่ว่าเจซูแกเนี่ยซ่ําเหมอะล่ะเดี๋ยวไม่อยากเสียไม่กล้าเสียไม่กล้าเพราะฉะนั้นตู้แกเนี่ยทุกข์อ่ะรู้เสียไม่กล้าหน่าบ่อ๋องาตาတော့อกุสุတော့ม้ากุมีงาจองงาตาเลยเสียเสียนเนี่ยแหละตู้แล้วไม่ถั่วเยอะอะน้าตู้ตะเงินเช้นบ่ตาเยตะเงินเช้นตะคาอีอ่ะเดี๋ยวเสียတော့สิลาณีได้ตะคาอีบาตาดิเลิกได้ตะคาอีอะกุญีตองน่ะ แม่ตะเงินเช้นเนี่ยเปาะไปบ่อ๋อเอลอมูอยู่ပြီးတော့ရှောက်ပြောတယ်ရှောက်လို့တယ်ဗောအဲ့ဒါဒီဘက်ကတခါကြီးရတယ်ဖြောင်းဖြာပြောဆိုနဲ့နောက်ကြလဲအမြင်မှန်သွားတာပါလေအချိန်ကြီးကောင်းပါတယ်မိဘပြန်တောင်းမှန်တယ်အဆင်ပြေသွားတယ်ဗောအဲ့တော့တာဝန်ကတော့တာဝန်ကိုယ်စီရှိကြသည်ဆိုတဲ့အတိုင်းပဲနှစ်ဖက်လုံးမှာတာဝန်ရှိတယ်စာထဲမှာဒီမိဘဂျေဇုနဲ့ပတ်သက်လို့ရှင် ဒီအိမတ္တလောကတ္တဓာတ်တိတာရောတဲ့အိမတ္တလောကတ္တဒီလောကကြီးထဲမှာရှိတဲ့အဆူအကောင်းနေအကျိုးအကြောင်းအာယုန်တွေကိုတဲ့ဓာတ်တိတာရောပြတ်တဲ့ပုဂ္ဂိုလ်ဟာဘယ်သူလဲမိဘပါတယ်မိဘဟာရှေ့ဆောင်လမ်းပြအဲ့တော်တော်အရေးကြီးတယ်နော်ပတ်စံနေရှာပေးရမှာမဟုတ်ဘူးလောကတဲ့အတက်ပညာတွေသင်ပေးရမှာမဟုတ်ဘူး ချေလဲရင်ငါကြည်ဝါအသက်ရှင်ရုံလေးတွေလုပ်ပေးရမှာမဟုတ်ဘူးလောကရဲ့အဆူအကောင်းအကျိုးအကြောင်းအာယုန်တွေကိုပါပြပေးရမှာအိမတ်တာလောကတ္တဓာတ်တိတာတော့ဒီလောကကြီးကိုပြတတ်တာအမေဖေးပဲဒါကြောင့်မလို့အခုဒေါကင်ဆော်ဝင်းကိုအဲဒီကကြီးတွေကျေးဇူးပြုတာဒါအမတ်တာကောင်းတယ်ဒီကကြီးတွေမှာအေးကောင်းကျိုးရပြီနတ်ပြည်တည်သွားတော့ကောင်းတယ်ပြောတာမဟုတ်ဘူး ทีโลมิบะปิสุหลุจุยอเมียตันเป้วีเดอสินอลาดิโลกเดมาไม่เปี่ยวเตบุชีเตเดดาจุโลจองลาหลุโลเปียวดาหมูเบนาหลุหลุตบอจาอย่าเทียกะเลดิเบขอจุยจุยอ้าโหจองนี่ขุยดิเบขอจุยจุยไอ้ดิกุตุหาอเมอั่วดอคินซอเวนอั่วยีซูหลุดาบา อาရှင်ဖះလဲအမေယူစုတာခွေးတော်မကြွေးခြင်းဘူးဖះကလေးတော်မကြွေးခြင်းဘူးဖះလူကြီးပဲကြွေးမှာပေါ့မလုံနဲ့ဌာနကုသိုလ်ဆိုတာဟာအလှူကံတကြိတ်လေးခွေးတော်ပါတယ်ဆိုတာအဲ့ဒါလောက်ရတယ်လောက်ရတယ်အစင်းကသဘောကျတယ်အနာနဲ့မှာအဲ့ဒီခါကြီးတယောက်တင်ထားတာခွေးမကြီးကတားပေါုံနေတော့ကလေးလေးတွေငွေးနေတာအဲ့ခွေးမကြီးက ကလေးတွေအများကြီးလေဒါသူ့နိုးတက်ရမယ်ကလေးတွေအများကြီးအဲ့ကလေးအဲ့ခွေးမကြီးကနိုးစားပြီဆိုရင်သူ့ဆိုင်လာသူကမဟုတ်ဆိုင်ရောက်လာမဟုတ်ဆိုင်ရောက်ပြီဆိုရင်အဲ့တခါကြီးကတခါတည်းမုံနေခါတကုန်ပေါက်ခါအဲ့ခွေးမကြီးဝါလာအောင်ခါမုံနေပေါက်ပြီးဖောက်ကျွေးအဲ့ခွေးမကြီးစားတော့ပြန်သွားသူ့ကလေးတွေနိုးတက်ကဲဘယ်လောက်ကောင်းလဲအီကောင်းမှုဒီငါရဲ့ကွယ်လွန်သွားတဲ့အဖေအတွက်ယေရှုကုသိုလ်
ဖြစ်တဲ့နေရာကိုပြရလိုအပ်တဲ့နေရာကိုကျွေးရတဖက်ကလည်းမြင့်မြတ်တဲ့ပုဂ္ဂိုလ်ပူဇော်ရတယ်တဖက်ကလည်းလိုအပ်တဲ့နေရာမှာစောင့်ရှောက်ရတယ်ဘုန်းကြီးတို့ရာဇဝင်ရှိတယ်ညီမရာဇဝင်နေကဒီညီမရာဇဝင်ဆိုတာတော့တခါတည်းနည်းနည်းပါးပါးချဲ့ကားတာလေးတော့ရှိတာပေါ့လေညီမတွေကသူရဲကောင်းကိုးွယ်တယ်ဝါဒများတာဆိုတော့ သူရဲ့ကောင်းကိုယ်ွယ်တာများတယ်အဲ့ဒါကွမ်ဆော်မင်းအကြောင်းကိုဦးဇင်းစာထဲမှာတွေ့တယ်တက်ကြွတုံးရ၂၆အဲ့ဒုံးကကွမ်ဆော်မင်းသူကအမေးပိုက်ထဲမှာပဋိသန္ဓေနေတုံးမှာရှိသေးတယ်သူ့ရဲ့အဖေကတန်နဲ့မင်းအဲ့ဒီတန်နဲ့မင်းကိုဆက်လီငခွေမင်းကလှုပ်ကြံလိုက်တယ်လှုပ်ကြံတဲ့ခါကျတော့
ဒီကြံတဲ့မိဖုရားကြီးကရှင်းရှင်းပြောရင်ဆလေငခွေးမင်းရဲ့မိဖုရားတော့သူလုံးမခံဘူးမိဖုရားဖြစ်ချင်အဲ့ဒီမိဖုရားသူ့ကိုမြှောက်မှာလဲသူဆိုးရွံ့ကြောက်လန့်နောက်တစ်ချက်ကသူ့မှာပရိသတ်တွေတည်ထားတဲ့သားလည်းရှိတယ်ကိုယ်ဝန်ရှိတော့ဒီကိုယ်ဝန်အရဲ့မာကြီးလဲသူစောင့်ရှောက်ချင်တာနဲ့မထင်မရှားဒီတိတ်ဆောင်နေတာပေါ့တိတ်ဆောင်အဲ့ဒါတို့တိတ်ဆောင်ပြီးတော့ဘယ်သွားနေတော့ဆိုတော့ကြောင်ဖြူအရက်ကြောင်ဖြူအရက်အဲ့ဒီမှာသွားနေရင်လည်းနောက်သူ့သားလေးမွေးတာအဲ့သားလေးအရွယ်ရောက်လာတော့အမေကပြောပြတာငါသားတခြားလူမဟုတ်ဘူးဘရင်သားကျိုးကြောင်နေပြောအဲ့ချိန်ခါမှာဒီမင်းသားကလည်းပဲเนาะဒီနောင်ကြမသူကကွန်ဆော်မင်းရာထူးဖြစ်လို့ကွန်ဆော်မင်းသားပြောတာပါတကယ်တော့ကြောင်ဖြူမှာရှိတဲ့ဒီမင်းသားအာမန်ပါပဲအဲ့ဒီမင်းသားကဘာလုပ်တယ်လဲဆိုတော့တခုခုကုသိုလ်ကောင်းမှုလုပ်ပြီးတိုင်းလုပ်ပြီးတိုင်းခမည်းတော်ရဲ့အရက်အရာကိုငါရပါစေသာတော့အထိတ်ထန်စိတ်ကလေးပါဒါလည်းကောင်းလားခမီးတော်ရဲ့ရိုက်ရာကိုငါရပါစေသာအဲ့ဒါလိုအထိတ်ထန်ပြီးတော့တဆင့်တက်သွားတယ်ဘယင်ထန်ချင်းကတ်တယ်เนาะဘယင်ထန်ချင်းကတ်တယ်မထင်မရှားအနေနဲ့ပေါ့ချင်းကပ်ပြီးတော့အရှိသေးတွေအရေးချက်နေမြင်ရင်မြင်ရင်နောက်ဆုံးနောက်တော့ဒါကွန်ဆော်မင်းဆိုတဲ့ဒီဘာခေါ်လဲယာတုပေါ့ရှေ့ခေတ်ကတော့အခွန်ဝန်လို့ပြောတာအဲ့ဒီမှာကွန်ဆော်မင်းသားဟာသူယာတုရသွားတဲ့အခါအရာတဲ့ယာတုလာကရိခာနဲ့သူ့ရဲ့မိခင်မိဖုရားဟောင်းပေါ့နော်အဲ့ဒါပြုစုလို့ကျွေးနော်သူသားဒီနန်းတော်အလုပ်သွားတဲ့အခါမှာလည်းမိခင်ကြီးကအထုပ်ပိုးလေးတွေစားစရာတောက်စရာထမင်းလေးတွေထုပ်ပိုးပေးအဲ့ဒီမင်းသားကဘာလုပ်တယ်လဲဆိုရင်တဲ့ဒီမင်းနန်းတော်အခါစားတော့ကနေတိုင်းနေတိုင်းမအေးဘူးရှ िख ိုးဥချကတော့နောက်ပြီးတော့လမ်းမှာဆောင်ချမ်းပဲရှိအဲဆောင်ညမ်းမယ်အောက်ရောက်လို့ရှိရင်ထမင်းတုပ်ကိုဖြီးဖြီးပြီးတော့သူမစားသေးဘူးဆောင်ညမ်းမယ်ဆောင်နှက်ကိုဒါဘယ်လိုပြောမလဲလှူတယ်ပေါ့လေကျွေးမွေးတယ်ပေါ့အနေစင်မပြတ်ပဲဆောင်ညမ်းမယ်ဆောင်နှက်ကိုစားဦးစားဖျားလေးတွေလှူတယ်ဒါဥစဉ်တော့တော်မှလည်းရှိတယ်လေတော့ຢာတော့သွားပြီဆိုထမင်းတုပ်ခရင်းနဲ့သွားတာဟိုရောက်လို့ရှိရင်အဲ့ဒါလေတော့ຢာတော့ကအလုပ်တွေလုပ်တော့မယ်ဆိုရင်ထမင်းမစားသေးခင်အဲ့ဒီထမင်းတုပ်ကလေးတွေကနေပြီးတော့ကဲပြီးတော့ဖဲ့ပြီးတော့အာတော်ဆောင်နဲ့တောင်ဆောင်နဲ့ရုပ်ခုစိုးပုံမစိုးပါညာသူတို့ဆိုတာရှိတယ်အဲ့ဒါကုစောပါတယ်ဖတ်တာပါတယ်အဆောင်လျှောက်ပြုပါကုသကောင်းမှုလည်းအများဝေပါတယ်ဆိုတော့သူတော်ငားတွေလှုပ်ကြအခုလည်းပဲသူကစာဥစာဖျားတွေကိုဆောင်ညမ်းပင်ဆောင်နှက်ကိုအမြဲမပြတ်ဒါပုစောပတ်တာတင်မြောက်တော့အဲ့ဒါလိုနဲ့နေလာရင်နဲ့ဆောင်ညမ်းပင်ဆောင်နှက်ကကြည့်တာပေါ့နော်။ဩဒီသင်ငယ်ဟာငါ့ကိုအမြဲတမ်းစာဥစာဖျားတွေဟိုပူဇော်ပါသတင်မြောက်တယ်ပေါ့လေ။အဲ့တော့ဒီသင်ငယ်ဘာဖြစ်နိုင်နေလဲလို့ကြည့်လိုက်တော့ဟာဒီသင်ငယ်ဟာမကြခင်ရှင်မြင်ဖြစ်မဲ့ပုံကိုပါလား။ငါစောင့်ရှောက်ပေးရမယ်။ဆိုပြီးတော့မှသူကကိုထင်ပြပြီးတော့အဲ့ဒီမင်းသားကိုကြောင်ဖြူမှာမွေးတဲ့မင်းသားကိုပြောတာ။လူလင်းတဲ့သင်ဟာဘုံကံတဘာကြီးတဲ့ပုံကိုပဲတဲ့။အဲ့တော့တဲ့ရဲ့ဘုံကံတဘာကြီးကြီးတဲ့ကြီးပြီးတော့ထင်ရှားသွားအောင်ဆိုရင်ဘာလုပ်ရမလဲသရဏဂုံ၃ပါဘုရားတရားတန်ခါသရဏဂုံ၃ပါအမြဲတမ်းထုံထားရမယ်ငါးပါးသီလလုံရမယ်စားရရတော့ခါဝပစိုးလိုမြဲအောင်စောင့်တည်ရမယ်ညောင်မစောင့်မယ်ညောင်ရမ်းမယ်ဆောင်ရမ်းမယ်ဆောင်တဲ့ကပြောတာသရဏဂုံထုံထားရမယ်မဘာတိလာကိုလုံထားရမယ်။နောက်တစ္ဆာစကားကိုလည်းသုံးရမယ်။တခြားသတိရနော်။တစ္ဆာစကားကိုလည်းသုံးရမယ်။ဒီဗုဒ္ဓအနုတ္တိစတဲ့အနုတ္တိ10ပါးကိုလည်းတနေ့ကို2000ရအောင်စီဖြန်ရမယ်တဲ့။အဲ့ဒါလိုပြောပြီးတော့ပျောက်ကွယ်သွားတော့ဟာ။ဆောင်းညမယ်ဆောင်းနဲ့ပြောသွားပြီ။ငါအရှင်ဘုရင်ဖြစ်မဲ့ပုဂ္ဂိုလ်။ဆရဏကိုထုံရမယ်။ငါဘာတိလာလုံထားမယ်။တစ္ဆာစကားသုံးရမယ်။အဲဘုဒ္ဓအနုဒတိစတဲ့အနုဒတိ10ပါးကိုဒါတနေ့2000ကိုတော့ပွားရမယ်လို့ပြောတယ်ဆိုပြီးတော့သူကမပြတ်အားထုတ်ဒါမေတော်ကြီးကိုလည်းပြုစုလို့ကြွေးအဲ့ဒီအချိန်ခါမှာတရားမင်းစတဲ့သာသနာဆောင်နှက်တွေကပကံမှာတည်င်းဖြန့်လိုက်တယ်ပ
Bene, Bea, ma, Pagambi, ma, Menon, Bomere, Savido. Cola, la, the ten lunata, Ludi Bazapia, Piojarabo, Pioja, Pioja, Echema, six hura, Semia. Semia, Alu Bogu, she did a Babino, Bomale Pania, boy, six hura. I might end to be daddy, two ten art carre, Eddie Yaula, Melanchi, Melanchi, Messuinda, Pale, Pagan, do you know? Do you know, Boyar? ไอ้ตั้วจ่าได้อาการมากวนสอแม่นตากันเลยเว้ยกวนสอแม่นตาเว้ยคอลเลจบาสิฮะทีนี้แม่น้องบ่ไม่รู้ပြောเด้แม่น้องอ่ะบ่รู้ปกโกรงเบิดตุเปญญาแล้วตัวติฉินน่ะเนี่ยตัวตั้วอ่ะล้านหยอดได้ขาเจอไอ้มาอภูอูเตี่ยวก็เลยเมียนซี้ไปแล้วลายเนี่ยเอ้อซะลั้นเนี่ยซะดอดีๆเมียมายาเสวนเนี่ยပြောได้ไดบ่ป่ะคาเด้โหตู้ก็เว้ยเมียนแล้วไปไล่เตอะไรนี่มาล้านยอตีลวนตาทายอบารมีอุช่องจินยอบารมีเลสั่วก็ ก็เนาะရှင်เมียอะต้องสอนนี่อะตู้เปบีอ่ะเนี่ยตัวเปาะป่ะเนาะเออตัวก็เลยไอ้สีพี่แล้วคราวนี้မျိုးแท้ဝင်ชาแล้วမျိုးแท้ก็เลยทุช้าเองแม่น้องมั้ยဆိုပြီးတော့အားလုံးကအာယုံစိုက်နေတဲ့အချိန်ခါမှာခါတယ်ဒါ ยิงโอ้อเต็นตรงซ้ายพี่แล้วนั้นออได้ที่ဝင်ตัวอ่ะไอ้ฉิ่งคามาที่นั้นอุยิญเพียงมาที่คุกขันโพถั่วละได้ตองตุจีเมตองจีเมตองตุจีเมอ่ะแลบงกาตามาโกนนี่บาตุยเพียงอาโกนนี่ဆိုတော့ไอ้นั้นเองเพียงมาပဲปุจจาพี่တော့กွယ်ลนตัวได้เนาะเออกวนสอนเมนตาหยอดละได้หนองเนาะตาตุยเพียงဖြစ်တော့ มีบ้านเนี่ยเองปิสุเลยရှင်บยันแลဖြစ်နိုင်တယ်တဲ့မိဘနှစ်ပါးပြုစုညာជីวะတွတ်တက်တယ်မိဘနှစ်ပါးပြုစုညာအများချီးမွမ်းနေတည်တဲ့အခါတက်နှက်ရွာမှန်စွာရောက်ရတယ်ဒါတော့ဘုရားဟောထားတာပေါ့နော်အဲတော့ပြောလို့ဒါလေးကတော့အများကြီးမဟုတ်ပါဘူးမိဘစိတ်နှလုံးရှင်ပြုံးစေတဲ့ မိဘစိတ်နှလုံးအေးချမ်းစေတဲ့တာကောင်းသမီးများဖြစ်ဖို့လဲကြိုးစားပါအဲ့လိုတာကောင်းသမီးများလိုချင်ရင်လဲမိဘကကြိုးတင်ပြင်ဆင်ပြီးတော့ကိုယ်ကစံပြနေပြပါအဲတာသမီးတွေဘက်ကလဲတာသမီးတွေရဲ့စိတ်နှလုံးကိုရှင်ပြုံးစေတဲ့စိတ်နှလုံးအေးချမ်းစေတဲ့မိဘမျိုးဖြစ်စေခြင်းနဲ့ဆိုရင်လဲကိုယ့်ဘက်ကလဲပြင်ဆင်ပြီးတော့လေ့ကျင့်ထားဖို့နော်ကိုယ့်ဘက်ကလဲပြန်လဲပံ့ပိုးပေးဖို့ เออสาเรียก็อมยายပြောတော့အဲ့လိုလိုရင်းရတော့လောက်တိနေပါပြီအမေပါလိုတယ်ဖေပါလိုတယ်အတူနေရာသိတာပေါ့အဲလိုအချက်တွေကိုဖြည့်ဆည်းပေးပါတဲ့ဒါကြောင့်မလို့အခုဒီနေ့ဒါအထမကြီးဒေါက်ကင်ဆောဝင်းပေါ့နော်ကွယ်လွန်တော့အသက်ဘယ်လောက်ရသွားလဲအမေကလေကွယ်လွန်တော့က60ခုနှစ်လားအော်အေးအဲ့တော့ဘုန်းကြီးကတော့စာရေရဟာကိုလိုရင်းချုံပြောတာ နှစ်ချက်ပဲဘုန်းကြီးလည်းနှစ်ချက်ပဲတရားယူထွန်းလွှင့်တော်ကျိုးစားနာဆိုလည်းနှစ်ချက်ပဲညသူရလည်းနှစ်ချက်ပါလဲဆိုတော့ကျင့်ဝတ်လည်းကြည်တရားနဲ့နေတည်တဲ့လူလည်းအစဉ်ပြေနေတဲ့လူလည်းအစဉ်ပြေဒါပဲအဖေအမေကလည်းအဖေအမေကျင့်ဝတ်ကိုသိပြီးတော့ခြေပြောင်းအောင်ထမ်းဆောင်လို့လုပ်တယ်တာသမီးကလည်းတာသမီးကျင့်ဝတ်ကိုသိပြီးတော့ခြေပြောင်းအောင်ထမ်းဆောင်ခြေဝတ်ကြည်ကျွေးမတင်ဘူးကျင့်
ဒီခေပူတော်ထင်ရှားသေးတယ်เนาะတတန်းရှိတဲ့ကာလဆိုရင်ဟာတော်တော်လေးကိုပြောယူရတယ်အာဘသူတော့နာလို့တယ်ဘသူတော့သေလို့တယ်တော်တော်ရှားရှားပွားပွားပြောရမှာဒီခေကတော့အဲ့တဲ့ရင်မရခြင်းအဆုံးပဲအဲ့မလို့တရားနဲ့နေတယ်ဆိုတာနောက်အောက်တစ်ဆုံးပေါ့လေအေးတေခြင်းတရားဟာအချိန်မရွေးအရွယ်မရွေး အန္တရာယ်ရောက်နိုင်တယ်ဒီတော့သိစရာတော့ငါ့မှာကုသိုလ်ကောင်းမှုအင်အားဒါနကုသိုလ်အင်အားတည်းသီလကုသိုလ်အင်အားဘာဝနာစွမ်းအားငါ့မှာအထိုင်လျော်တော့ရှိသားမှဖြစ်မှာဒီကေအခွင့်အရေးရတော့မှလောရမှာကတော့တဘွားစာသိစရာလေးတည်းမဟုတ်ဘူးနောင်ဘဝနေစရာရောအိတ်နောင်ဘဝသိစရာရောအထက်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 တော့ဘဝတွေရအောင်မယ်ဆိုရင်အထက်ထက်အထက်ထက်တော့ဘဝတွေအတွက်နေစရာသိစရာလောရ စာထဲမှာတိချာဖတ်ကြည့်လိုက်တွေ့လိမ့်မယ်အာအဲ့ဒီကောင်းမှုကြောင့်တရားမင်းဖြစ်ကအကျဉ်း 30 လူမင်းဖြစ်ကအကျဉ်း 80
อ่าเปโลซีเดเนียบลาวยาสะตุ้ยเลยมั้ยสาเลพัดจิเลยตุ้ยเลยเอ้อไอ้คุตุตะคูอ่ะนี่อสวนนี่ภิรเจซูปิไล่ตาบวบบ้องตะจาเมผิดกะตองเซอาลูเมผิดกะชีเซบาผิดกะกูเซอากามะอเปงเยโหรอมะจะยกเคเลยบวบบ้องบลาวสปาเลยสาเลเอ้อกุตุกามุตะคูเยอจุเสร็จดิอจุเยอจุเสร็จดิอ๋อตะยามะโลดอกเกนซอวินบักกะเลตาวันจีจีเตียเนเนยิน อาตมิเสียเหมี่ยวเล่นเสียเราไม่รู้เอ๊ะงาตมิชูสันนาซัวอะหมะเวมากุตุยะยะพี่รองาหลุบีตัวมานับบีตัวมาโหลบ่ฮู้ตัวเนี่ยตูปาพี่จ้ะส่องนี้เลยดิยะยอกมะยาโอ้บ่แล้วไม่ติยอกไม่ยอกแล้วไม่ติเราไม่รู้กูกุตุกูยิกขันเนี่ยกูทัวไข่นะเนาะบ่าดอลงอ่ะมะเลยตากองตมิเมี่ยมีกองพาขินตากองตมิเมี่ยไม่กองสวยกองสุดาတော့กุญญะมาเว้กุญญะ ถ้ากูเซนโหตะเนี่ยสวยตาเนี่ยไดกูจะเล้จินชีบ่ซวยตอๆมาตอๆอะหญ้าตั้วไปล่ะพ่อนี่รู้อจั่วหลุดแล้วขอล่ะบ่เนาะอจั่วหลุดตั้วแล้วไปล่ะพ่อนี่เนี่ยตอๆมาตอๆให้นามมาตีตั้วได้หลุดนี้โหหน้าตีตั้วได้หลุดนี้ก็เมียนๆเหมียจ้าๆทะเหมียอะหญ้าขอเลยอ่ะตาดูไปเลยหลุดอะเด้หลุดอะเนาะชีตั้วเลยมั้ยไอ้ตะกะมายนี่เดียวตรงๆจ๋าตั้วไป โยคะဖြစ်တယ်။ဘာယောဂမှန်းကိုမသိဘူး။ကုလို့လည်းမရဘူး။ရလို့လည်းမရဘူး။အဲ့ဒါနေပြီးတော်တော်လေးကြာပြီ။ဆရာလည်းစုံပြီ။သူ့ကိုယ်သူလည်းပြုစားသလိုလိုပါလို့ထင်နေတော့လား။အဲ့ဒါနောက်ပိုင်းကျတော့မှအဖြေမှန်ကပါလဲ။တောင်ကြီးကကွယ်လွန်သွားတဲ့လူတယောက်ကသူ့အာယုံကတ်တာ။သူ့အာယုံကတ်ပြီးတော့သူ့ရှီကကုသိုလ်ကောင်းမှုအများကိုလိုချင်။ ตุ๊ชิยากุตุกาอเหมอโลชินน่ะเอ้อไอ้แม่หลูๆพาหลูๆเนี่ยลาเปาะออกมาเอ้อตองจี้ก็ตั้วกุตุกาหมดหลุอเหมตันหวยไล่ออกมาดีสะลั่นอ่ะป่วยไปแล้วอล่วยอูโหถ่ายออกมากาอสิริพี่ตั้วได้อะปูตะกะมาลีเป็นนั้นเนี่ยเราจะเอาซะลิง 5 6 เนี่ยจะมานะไม่ได้เอ้อจะมากาที่มาลาไอ้ไม่ไปดิ ပြီးရင်သူ့ကိုအများဝေပေးပါဟောအဲ့ကြမှာပွဲပြီးရောလွယ်တာမဟုတ်ဘူးဒီဘက်ကျဆက်ချောင်းနေဘယ်တော့ပြန်ဒုက္ခရောက်နေမသိဘူးဘိတ်ကကောင်းပါလေအိမ်ဖော်ပါလေတည်သွားတယ်အိမ်ဖော်ပါလေအိမ်ဖော်ပါလေဆိုတော့အင်ဂျင်နီယာလည်းထိုင်လျောက်တော့လုပ်ပေးလိုက်တာဒါအန်တီကလေးမှမပြီးဘူးဇလန်းကအကြိုက်ကြီးကြာမှခါတယ်သူစင်းရနေပါတယ်သူအများပေးပါဦးဘာဖြစ်လဲညာပြေးတယ်အဲ့လုပ်ပေးလိုက်အဲ့တော့မလို့တ
ကျောင်းဝင်လဲကြည်တရားနဲ့နေရင်တော့အစဉ်ပြေးတာပေါ့အစဉ်ပြေးတာပေါ့နောက်ထပ်ဘဝတွေအများကြီးကျန်သေးတယ်ဥထွန်းလည်းလည်းဘဝတွေအများကြီးကျန်သေးတယ်ဒါပြောလို့မျိုးဥထွန်းလည်းသောတာပန်နဲ့ဖြစ်နေဖြစ်နေတာမသိဘူးတရားကြီးအရိယာကြီးတော့ဖြစ်ပြီလားမဖြစ်သေးပါဘူးနော်မဖြစ်သေးပါဘူးနော်တောချုပ်သာနာဆိုနော်ဒီလိုဒီပြီလားအဲဘဝတွေအများကြီးကျန်သေးရင်ကုသိုလ်တွေအများကြီးလှုပ်တာဟာပဲဟုတ်ပြီ
ကိုယ်ကုသိုလ်အကူအမှာဟုတ်လားမလားတော့ကျောစံသာသူကလည်းဥထုံးရွှင်နဲ့မြတ်သူတို့အကုလိုများဘူးဘုရားကကုသိုလ်ကောင်းမှုပဲအကူကိုထုံနဲ့ကိုလန်းကိုလျှောက်အမှာနော်ကိုထုံကိုတန်းကိုလန်းကိုလျှောက်ဟုတ်ပြီလားနော်အဲညာသမားတရားနာပြီးတော့ကဲကြီးတစ်ချာဆုတောင်းအများပေးဣဒံမေပုံညာနိဗ္ဗာန်နတ်သဗိစေယောဟောတုဤကောင်းမှုသည် ၄ပါးရောက်ကြောင်းဖြစ်ပါစေသာအရှင်ဖုရားဤကောင်းမှုသည်အနောက်အဆက်ဘေးရန်အန္တရာယ်ရောဂါမျိုးမျိုးတို့မှကင်းလွတ်ရ၍ကောင်းကျိုးချမ်းသာမျိုးမျိုးတို့နှင့်ပြည့်စုံရပါလို့ဤအရှင်ဖုရားအဲ့ဒါဤကံတို့စုမြတ်ခန္ဓာတို့လည်းပဲအဲကုသိုလ်ကောင်းမှုဒီမှာပန်းနေလှူထားသတော့ကိုလိုချင်တာတောင်းပါဗျာသူတို့ဘာလိုချင်မှာကိုတိတာမဟုတ် ကဲလဲဆိုဤကောင်းမှုနဲ့တကားငယ်စဉ်ကစ၍အထုတ်ခဲ့သမျှကုသိုလ်စေတနာအဖျားပြတို့ဤအဖို့ပါကကိုလွန်ခဲ့သော
Seneca, Bawa Atu, Kubyong Dwato, Mikin Ji, Tokin Sowen A, Amya, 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 Biwi Nabagong I, I Kao Mu, Amya Biwi Doka, Mikin Ji, Tokin Sowen Di, I Kao Mu Go, Kurai Apsin Pisi, Namya Nakong Do I, A time of Sisi, Natu Miesi, Natu Na, Natu Athenian Sien, Jati Ya Yui, Tatu Kona in the Sien, Lo Atamia, Chanda Duka, Yashi Bazi, Tanya Seseka, Dosaketo, Viva Pubwa, Sayatama, Swim your mace to Amya, Amya, Vivi, Hava, E. Goes out Namya, Jowns out Namya, Ains out Namya, the Jam men, Yama men, Asata, Yue, Tatawa, Ananda to Amya, Amya, Vivi, Hava, E. Tokens Owen and the Goa. Tatawa Ananda Amya Ya Yui Chanta Chadi Shija Vazi Do Mikinji Token So Wen and the Goa Alo Chacha Tamya Amya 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 Yuro Mucha Pakono Tatu Tatu Tatu, making ye talking so when it was. Allo, cha cha the mia, a mia, a mia, a mia. You know, mucha bacono. Tatu, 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 making ye talking so when it was. Allo, cha cha the mia, a mia, a mia, a mia. You don't jab hakong lo tatu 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 emitazuri alunchama chanda piking omyamasi kuna bisi lady.